እት አብያትኩም እንዴ ትገሴኩም ተለፍዝዮን ኤረትርያ ትታብዐ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴ ዱሉይ ለህለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅምዐ መሐመድ ዑመር አና። ከሰልፍ ለዐባይ ርእሱ። እት ለትፈናተ አቃሊም ለህለው መሓብር እማል ወአላት ተበረዓቶም ለአተላሉ ህለው። ምን ዐድ ወካርጅ ድድ ገሽለት ኮቪድ 19 ገብእ ለህለ ጅህድ ሰዳይት ማል ወአላት ልተላሌ ህለ። ዲብ ሐጋዝ ለፈግረው መምርሕ ዋጅብ ዲብ ፍዕል ልውዕሎ ክምሰል ይህለው ተሀደገ። እት እዲነ ዮም ምዕል ዕልብ ኮሮና ቫይረስ ዝያድ ሚልዮን ወሰር በጽሐ። እትሓድ አውሮፓ እብ ገሽለት ኮሮና ቫይረስ ለወደው ህድግ እምበል ፍሬ ትፈንጠረ። ሕኩመት አፍጋኒስታን ምእት አንፋር ስልሓም ሐሽም ጣልባን አሲሪን አዕተቀት። መሕበር መአሰሳት አፍራም አቅሊም ምግብ፣ እብ መሕበር ሰላም ለልትአመር መሕበር አውቶቡሳት ወሚኒባስ አቅሊም ግብለት፣ እተ ክምስልሁመ ዲብ መዲነት ከረን ለሀለ መሕበር ቦጣት ጽንዓት እግል ረዘቆት ሰንዱቅ መጋብሀት ኮቪድ 19፣ 330,000 ናቅፋ ትበርዐው። መስኡል መሕበር መአሰሳት አፍራም አቅሊም ምግብ አሰይድ አወልኬር መሐመድ ኑር ምስል ኤሬና ዲበ ወደየ መቃብለት፣ እትሊ ሸዐብ ወሕኩመት ኤረትርየ ገሽለት ኮሮና ቫይረስ እግል ዳፍዖት ትሩድ ጅህድ ወዱ ዲብ ለህለው ወክድ፣ 200,000 ናቅፋ እግል ልትበረዕ ክምሰል ቀረረ ሐበረ። እብ እንክር መሕበር አውቶቡሳት ወሚኒባሳት አቅሊም ምግብ እግል ሕድ ለመስል ሀደፍ 100,000 ናቅፋ ልትበረዖ ዲብ ህለው፣ መጋብሀት ናይ እሊ ድቁብ ሕማም መስኡልየት ናይ ኩሉ ክምሰልተ ሰበት ፈህመው ለቀራር ክምሰል ነስአው አፍሀመው። ዲብ መዲነት ከረን ለከድሞ መሕበር ቦጣት ጽንዓት፣ ዲብ ረአስለ ወጀዶት ማይ እግል መዋጥኒን አድመኖት ወዶ ለህለው ክድመት 30,000 ናቅፋ በርዐው። እት ከርስ ዐድ ወዲብ ለትፈናተ አድዋራት እዲነ ለነብሮ ኤረትርይን፣ ሸዐብ ወሕኩመት ኤረትርያ ድድ ገሽለት ኮቪድ 19 አው ህዬ ኮሮና ቫይረስ ወዶ ለህለ ጅህድ እግል ልትዐወት ሰዳይት ግሩሽ ወአላት ለአተላሉ ህለው። ምን ውዛረት ዓፍየት ዲበ ክምስልሁመ ሰፋራት ወቆንስልያት ኤረትርያ ዲብ ካርጅ ለበጽሐነ ሐብሬ ክምሰል ለወድሖ፣ መሕበር ሸቃለ መአሰሳት ብናእ ሰገን ሚልዮን ናቅፋ፣ እብ ስሜት ኩለን አፍርዓት ቅዋት አምን 700,000 ናቅፋ፣ ዋርሳ ኢንተርፕራይዝ መስኡልየተ ለተሐደደት መአሰሰት 100,000 ናቅፋ፣ እዳረት ምዴርየት ዐዲ ኳላ 100,000 ናቅፋ፣ አሰይድ አለም መሐራና 100,000 ናቅፋ፣ ዓይለት መርሑም ተስፋይ ወልዴ ዳዊት ህዬ 100,000 ናቅፋ ትበርዐው። እምበሊ መሕበር መፍርየት ምዴርየት ድጌ አቁርደት 50,000 ናቅፋ፣ ፍርቀት ዓዳት አሰር 20,000 ናቅፋ፣ ስሜታ እግል ትሽረሕ ለኢሐዜት መዋጥነት 20,000 ናቅፋ፣ አሰይድ ክብሮም ከበዴ 10,000 ናቅፋ፣ አሰይድ ስምኦን ትንስኡ ምስል ዕያሉ፣ አሰይዳ ንግስቲ ተስፋይ 10,000 ናቅፋ፣ አሰይድ ተክለሃይማኖት የማኔ ምስል ዕያሉ 5,000 ናቅፋ፣ አሰይድ ያዕቆብ ግርማጽዮን 5,000 ናቅፋ፣ አሰይድ አለምሰገድ እንግዳ 50 ዶላር በርዐው። ምን ሰፋረት ኤረትርያ ዲብ ኢማራት ለበጽሐተነ ሐብሬ፣ ስካን አቡ ዘቢ ወዱበይ 131,100 ደርህም አትፋገረው። እብ አሳስ ሐብሬ፣ አሰይድ ፍጽያጽዮን ተስፈማርያም ምስል ዕያሉ አሰይዳ ሪሻን ግርማይ 4,000 ደርህም፣ መሕበር ጃልየት ዱበይ 25,000 ደርህም፣ መሕበር ጃልየት አቡ ዘቢ 15,000 ደርህም፣ አሰይድ ተኸሴ ገብረማርያም ምስል ዕያሉ አሰይዳ ትብለጽ ገብረሃንስ 10,000 ደርህም፣ አሰይድ ካሕሳይ ሀይሌ 10,000 ደርህም፣ አሰይድ መንግስተአብ ወልዳይ 10,000 ደርህም፣ ሸቃለ ሰፋረት ዲብ አቡ ዘቢ 4,600 ደርህም፣ ሸቃለ ዕሙማይ ቆንስልየት ዲብ ዱበይ 11,500 ደርህም፣ ፈሬዕ መሕበር ወጠን አዋልድ አንሳት ኤረትርያ አቡ ዘቢ 5,000 ደርህም በርዐው። እግል ክእኒ ለመስል ከበር ኤረትርይን ስካን ባሕሬን 1,305 ዲናር፣ ፈሬዕ መሕበር ወጠን አዋልድ አንሳት ኤረትርያ ርያድ 19,150 ርያል፣ መመቅረሐይት ሽቅል መሕበር ጃልየት ኤረትርይን ዲብ ቀጠር 21,900 ርያል፣ ሸቃላ ሰፋረት ኤረትርያ ዲብ ቀጠር 5,000 ርያል፣ እብ ድራሳት ዲብ ፈደራልየት ጅምሁርየት ሩስያ ለህለው መዋጥኒን 1,150 ዶላር፣ ዲብ ቻይና ምን ሐድ ድራሰት ታብዕ ለህለው ደረሳ አንፋር ሰፋረት ኤረትርያ ወዲብ ቻይና ለሸቁ ትጃር እብ ዓመት 5,000 ዶላር አሜሪክ ትበርዐው። ኤረትርይን ስካን ጅምሁርየት ግብለት ሱዳን ህዬ ሐቴ ሚልዮን ዶላር እግል ለአትፋግሮ እበ አተው ገለድ፣ ሜልካይ ሸሪከት ማይ አኳና አሰይድ አርአያ ህዝቅያስ 5,000 ዶላር፣ ሜልካይ ፈንዱቅ ስታር አሰይድ አለም ወልደማርያም 5,000 ዶላር፣ ሸሪከት አልፈ ዕሙማይ ትጃረት ወብናእ 5,000 ዶላር፣ ሴድያይ ፕሮፌሰር አለምሰገድ ገብሬ ክዳን 3,000 ዶላር ዲብ ልትበርዖ፣ መሕበር ጃልየት ጁባ 20,000 ዶላር፣ አንፋር ሰፋረት ኤረትርያ ናይ ኦሮ ሸህር ማህየቶም 8,759 ዶላር፣ ነፈር ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ሻብ ቶማስ አርአያ 200 ዶላር ትበርዐው። እሊ ክእኒ ዲብ እንቱ በዐል መአሰሰት ሮታ ሜጋ አሰይድ ገብሬ እንድርያስ አብርሃ፣ እተ ክምስልሁመ አሰይድ ዮሴፍ ተወልዴ፣ አሰይድ ልኡል በርሄ ወአሰይድ ተስፋይ ሀብቴ ሚካኤል ህዬ፣ ሊሊ ሳቡን እተ ክምስልሁመ ዲብ ብዕድ ከደማት ነዳፈት ለልውዕል አላት በርዐው። ገሽለት ሕማም ኮሮና ቫይረስ እግል ከርዓት፣ ሸዐብ ምን ቤቱ እግል ኢልፍገር ዲበ ክምስልሁመ ሐረከት ወተጀምዕ እግል ልሸንክ እብ ደረጀት ወጠን ለፈግረ መምሬሕ እት መዲነት ሐጋዝ እብ ዋጅብ ዲብ ፍዕል ልውዕል ክምሰል ኢሀለ ተሐበረ። መምሬሕ መሕበራይ መትራያም ዲብ ፍዕል እብ አውዐሎት፣ ደሐን ምጅተማዕ አድመኖት እበ ለልብል ሀደፍ ከደማት ድራሰት እትኩሩ ምንመ ሀላ፣ ደረሰ ላኪን ዲብ ክል እንክር እንዴ ትፈንጠረው ዲብ ልተልሀው ክምሰል ልትረአው፣ ሸዐብመ ዲብ መካትብ እዳራት ደዋይሕ እብ ብዝሔ ክምሰል ልትጀመዕ እግል ልትአመር ቃድር ህለ። ሰበት እሊ ብቆት ናይለ ትትርኤ ለህሌት ሓለት እንዴ ትፋሀመት፣ ምስዳር ሻፍገት ወለተአደርስ ከጥወት እግል ትትነሰእ ወጅብ። እሊ ክእኒ ዲብ እንቱ፣ ዐውል እንዴ ወሰከያ ዲብ ለአዛብያ ለትረከበያ ዝያድ 80 መአሰሳት ምን ግሩሽ እስክ ናይ ድብአት ምስዳር ክምሰል ትነስአት ዲበን፣ ምናተ ለሽቁል ትሉሉይ መታብዐት ክምሰል ለአትሐዘዩ ወኪል ኤሬና ሐበረ። እት መዲነት ዐሰብ ሕማም ኮሮና ቫይረስ እግል ዳፍዖት ለፈግረ መምሬሕ እብ ተማሙ ዲብ ፍዕል እግል ልውዐል ሕልፍ ሕልፍ እንዴ ቤላ ልትርኤ ለሀለ ኪደት መምሬሕ እብ ምስዳር እግል ልሰያሕ ወጅብ። እተ ለሐልፈት ሳምን ለዐለ ሐረከት ሸዐብ ወከደማተን ለአተላልየ ለጸንሐ መአሰሳት እበ ገብእ ለሀለ መራቀበት ትርድት ወትትነሰእ ለህሌት ምስዳር መክርዕ ራክብ ምንመ ሀላ፣ አስክ ሰዓት 8 ዶል ምሴ ሌጠ ከደማት እግል ለሀባ ለአሰምሐ እግለን ደካኪን ዲብ አፍያተን አው አካን ሽቅለን ለአፈግራሁ ለሀለያ ከራሲ፣ ሸዐብ እግል ልትገሰ ዲቡ እግል ልትአከብ ለለዐዝም ጋብእ ክምሰል ሀላ ወኪል ኤሬና ሐበረ። እሊ ክእኒ ዲብ እንቱ ምን መዲነት ዐሰብ በረ ለሀለያ ሽቢህ መዳይን ለፈግረ መምሬሕ እብ ተማሙ ዲብ ፍዕል ለአውዕላሁ ክምሰል ሀለያ ምን አካን ለበጽሐተነ ሐብሬ ተአሽር። ክም መርከዝ ሐብሬ እንዴ ገብአት ከድም ለህሌት እስብዳልየት ባጽዕ፣ ካፊ ወባቅዕ መቅደረት አዳም ክምስልሁመ አላት እንዴ አዳሌት ተህይቦ ለዐለት ከደማት እግል አፍይሖት ገብእ ለጸንሐ ጅህድ ለትትሐመድ ፍገሪት ትትረከብ ምኑ ክምሰል ህሌት ተሐበረ። መዲካል ዳይሬክተር ናይለ እስብዳልየት ዶክተር በርሄ ተስፋይ ምስል ኤሬና ዲበ ወዳየ መቃበለት ዲብ ሰነት 2019 እበ ለገአ ፊራሮ መዕያ ናይ ልብ ወብዕድ ናይ ከርስ ከፈፍል ገሮብ ለልፍሕስ፣ ሕማም ስዕለት ዐባይ ቲቢ ለከሽፍ፣ ራጂ፣ ከደማት ዐመልያት ዕንታት ወውላደት እተ ክምሰሌሁመ፣ ጥዉር አግቡይ ሕፍዘት ለከምክም ፈርመሽየት ክምሰል ገብአ ዲበ፣ እሊ ህዬ ዲበ እግል ትትሄብ ለጸንሐት ከደማት ለትትርኤ ተቅዪር ክምሰል ለመጽእ ሸርሐ። እምበል ዲብ ሽቅል ለወዐለ አላት ለሸንክ ማሺን ክምሰል ዳላ ወዲብ ነዳፈት ለልውዕል በረኪና ለተአፈርዕ አላት ጥዉር እንዴ ዳሌት ከደማት ተህይብ ክምሰል ህሌት ለሐበረ ዶክተር በርሄ፣ ፈርዕ ላቦራቶሪመ ራትዕ ከደማት ለለህይብ አላት ዱሉይ ክምሰል ሀላ፣ መክዘን ደም ናይ ተበርዓት ዱሉይ ክምሰል ሀላመ አብርሀ። አትመሞት ወጠወሮት መቅደረት አዳም፣ መጥመጦር አፍይሖት ወጠወሮት ከደማት መትአያስ ውቁል ለልትሀየቡ ክምሰልቱ ለሸርሐ ዶክተር በርሄ፣ ክም ፍግሪት ናይ እሊ ዲብ ምስተሽፈት ባጽዕ 11 ዕሙማይ ሐከይም እተ ክምሰሌመ፣ ሰብ መቅደረት ሕክምና አርሓም ወአንያብ ለልትረከቦ ዲቦም 126 ሰብ ምህነት ዲብ ክድመት ክምሰል ሀለው ሐበረ። መዲካል ዳይሬክተር እስብዳልየት ባጽዕ ዶክተር በርሄ ተስፋይ ዲብ ደንጎባ ብናእ ወብንየት ተሕትየትመ ናይለ እስብዳልየት እግል አሳነዮት ልትከደም ዲቡ ክምሰል ሀላ ተአመረ። እስብዳልየት ባጽዕ ከደማት ሕክምና፣ ሕማማት ከርስ፣ ናይ ውላደት ወዐመልያት ሕክምና አጀኒት ወዕን ወእዝን፣ አንያብ፣ ፊዝዮትራፒ፣ ላቦራቶሪ ወራጂ ለልሀይብ አፍሱል ወአፈርዓት በ። ሓይሳም ወሓይሳት መጣበላትና እሊ እግል ልታበል ዐልኩም አክባር ዐድ ቱ፣ ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። ዕልብ ናይለ እብ ኮሮና ቫይረስ ለሐመው እብ ደረጀት እዲነ ዮም 9 አብሪል ዲብ ዝያድ ሚልዮን ወሰር ውሱክ ሀላ። ለገሽለት ካልቃ ለሀለ እድንያይት ፈርሀት ዓፍየት እተ ለትወቀለት ደረጀት ክምሰል በጽሐት ለትሐበር ሀላ። ሐቲ ስልሲት ናይ እሊ ዕልብ ዲብ አሜሪከ ዲብ ገብእ ዐደዮ እብ ሸፋገት ዲብ ለትኬለመ ደረጀት ባጽሕ ክምሰል ሀለ ሰብ መቅደረት ዓፍየት ሸርሐው። ለክእኒ ዲብ እንቱ ዕልብ ማይቲን ዝያድ 88 እልፍ ክምሰል ሐልፈ ለሸርሐው ተቃሪር፣ ምስለ ለህሌት አስሐበቦት ለቫይረስ ዕልብ ማይቲን እብ ጽሑፋት እግል ልወስክ ለህሌት ፈርሀት ዲብ ትትወቀል ትገይስ ክምሰል ህሌት ወእብሊ መትደጋግ እግል ልተላሌ መነዘመት ዓፍየት እዲነ ተሐዝር ህሌት። ለበዝሐ ዕልብ ለሞተው ዲብ አውሮበ ክምሰልቱ ለሸርሐው ተቃሪር፣ ዲብ አሜሪካ ዲብ ዮም 8 አብሪል ሌጠ 1800 ነፈር ክምሰል ሞተው፣ ክም እሊ ልትርኤ ለህሌት ሞት ሐቆ ለአተላሌት አሜሪካ እብ ዕልብ ማይቲን እግል አውሮበ እግል ኢትሕለፍ ለለአፈርህ ክምሰልቱ ልትሀደግ ህለ። መዲነት ኒውዮርክ እባላ ገሽለት እብ ክቡድ ምነ ድምዓት ለሀለያ ውላያት አሜሪካ ክምሰልተ ለለሐብሮ ሰብ መቅደረት ዓፍየት፣ ምነ ዲበ ደውለት እብ ኮቪድ 19 ለሞተው ዝያድ 14,000 ለዝያድ 6,000 ምን እለ መዲነት ክምሰልቶም ልትአመር። ዲብ መዲነት ኒውዮርክ ሌጠ እበ ቫይረስ ጽቡጣም ለህለው ዲብ ዝያድ 150,000 ውቁላም ህለው። እለ ገሽለት ወለሰብቡ ለህሌት መደረት እግል ከርዐት ሰዳይት ሕኩመት መርከዝየት ወውላያት ዲብ ትሰለ ጸንሐት እዳረት መዲነት ኒውዮርክ ለረድአ ምንመ ኢትረክብ፣ ዮም ዕልብ እግል ፊቃዶ እበ ሕማም ለሞተው ባንዴረት ዲብ ሰር ሰቅለት ወዐለት። እት ብሪጣንያ ለቫይረስ ዲበ ደውለት ክምሰል አተ ምንመ ልሸረሕ ወሐር ለሐልፈ 24 ሳዐት ለበዝሐ ዕልብ ማይቲን በህለት 938 ለሰጀለ ዲያ ክምሰልተ ለሸርሐው ተቃሪር ዓፍየት፣ ዕሙማይ ዕልብ እበ ቫይረስ ክምሰል ሐመው አስክ እለ ለኢተአመረው ዲብ ሐድ 61,000 ዕልብ እበ ቫይረስ ለሞተው ህዬ ዲብ ዝያድ 70,000 ክምሰል ወቀለት ሀደገ። እብ ኮሮና ቫይረስ እንደ ሐማ ዲብ እስብዳልየት እንደ ሳክባ መታብዐት ትርድት ገብእ እግሉ ለህሌት ርኢስ ውዘራእ ብሪጣንያ ቦሪስ ጆንሰን፣ እበ ትገብእ እግሉ ለህሌት መታብዐት ዓፍየት ልሸባህ ክምሰል ሀለ ሕኩመት አትአመረት። እሊ ክእኒ ዲብ እንቱ፣ ዲብ ግብለት ኮርያ ወኒውዚላንድ ለመስል ድወል ለነፍዝያሁ እብ ድቁብ ሐዝር ሐረከት፣ ማሕበርያይ መጥራየም ወመትፈናታት ዲብ ራቀቦት ኮሮና ቫይረስ በህለት እግሉ ፍገሪት እብ ዋድሕ ትትርኤ ክምሰል ህሌት ተቃሪር ዓፍየት ሸርሖ። ብዝሓት ድወል ገሽለት ቫይረስ ኮሮና እግል ራቀቦት ለወደያሁ ጅህድ ድቁባቱ ክምሰል ሀለ ዲበ ልሸረሕ ዲብ ለሀለ ወክድ፣ ለበዝሐ ምን ክፍለት ናይ እሊ ወሬሕ ጎና ድቁብ ሐዝር ሐረከት ለወድየ ድወል ናይ ክልኩል መዋዒድ እትሩዩማቱ ህለያ። አንፋር ድወል እትሓድ አውሮበ እግል እብ ገሽለት ኮሮና ቫይረስ እብ ክቡድ ድምዓት ለሀለያ ድወል እግል ልስደው እበ ፈግረ ስታት ዲብ ዮም 8 አብሪል ለወደው ህድግ ውዘራእ ማልየት እምበል ፍሬ ክምሰል ፈንጠረ ዔማታት ሸርሐው። ለእግል 16 ሳዐት እምበል አትካራም ክምሰል አተላለ ለሸርሐ እጅትማዕ፣ ለትገብእ ሰዳይት ግሩሽ እብ ቀፎ ገበይ ዲብ ፍዕል ክምሰል ትውዕል ዲብ ፍንጌ ኢጣልያ ወሆላንዳ እበ ለትከለቀት ኢመፋህመት እምበል ውፋቅ ክምሰል ፈንጠረው ዔማታት አከደያ። ባንከት መርከዝየት እትሓድ አውሮበ፣ እግለ እትሓድ እብ ሰበብ ኮሮና ቫይረስ ጃሪ ለሀለ ደማር ወከሳር እግል ጋብሆት ምን ልውሕድ 1.5 ትሪልዮን ዶላር ክምሰል አትሐዝየን ዲብ ሸርሐ ጻንሐተን። ገሽለት ቫይረስ ኮሮና እግለ ዲብ ፍንጌ አንፋር ድወል እትሓድ አውሮበ ለህሌት ኢመፋህመት ዝያድ ፈድሕ ክምሰል ሀለ ለሐበረው ተቃሪር፣ ክምሰል ኢጣልያ ወእስጳንያ ለመስላ ዲብ እንክር ግብለት አውሮበ ለሀለያ ድወል፣ ጀርመን ወሆላንዳ ለልትረከበ ዲበን፣ ዲብ እንክር ቅብለት ለልትረከበ አንፋር ለእትሓድ እግል ጋብሆት ለገሽለት እግል ክርዐት ለትትቀደረን ክምሰል ኢወደያ እት ለዐዳግባ ጸንሐያ። ናይብ ርኢስ መፎድየት እትሓድ አውሮበ ፍራንሲስ ቲመርማንስ፣ ዲብ ፍንጌ አንፋር ድወል ለህሌት ኢመፋህመት እብለ ሐቆ አተላሌት፣ እትሓድ አውሮበ እብ ውሕደት ወእብ ሕበር እግል ልክደም ለቡተ መቅደረት አክተመት ዲብ ልብል ሐቆ ለወስፈዩ፣ ምስለ እብ ብዝሓም ምኤምረት ታሪክ ፈግር ለሀለ ተቃሪር ለበርህን ክምሰልቱመ ልትአመር። ርኢስ ውዘራእ እስጳንያ ፔድሮ ሳንቼዝ እብ ጀህቱ፣ ለገብእ ለሀለ ህድግ አሆታይ በሊስ ሐቆ ለኢትረከበ ምኑ፣ እትሓድ አውሮበ እግል ልትፈንጠር ክምሰል ቀድርመ ሕዙር ህለ። እብሊ ህለ ዲብ ድወል አውሮበ ሌጠ ሐድ 434,000 ነፈር እንደ ጸብጠ፣ ወአርወሐት ናይለ ሐድ 43,000 ነፈር እስሩት ለሀለ ኮሮና ቫይረስ ለዐቤት ፈርሀት ዲብ አተላላይ ለእትሓድ ክምሰል ከልቀ ልትሀደግ ህለ። ሕኩመት አፍጋኒስታን 100 አንፋር ሱልሓም ሐሽም ሐረከት ጣልባን አሲሪን ክምሰል አጠቀት አትአመረት። ሕኩመት እግል እሊ ተሐብር ለህሌት ጣልባን እብ ቅድየት መትባዳል አሲሪን እግል ቲደዩ ስትትት ለጸንሐት ህድግ ክምሰል አትካረመቱ ዲብ ዮም 7 አብሪል ሐቆለ ሸርሐት ቱ። እብሊ ሕኩመት አፍጋኒስታን ለነስአተ ቀራር ናይ በይን ሰበት ቱ፣ ክመ ትትሐዜ ፍገሪት እግል ለሀብ ክምሰል ኢቀድር ልትሀደግ ህለ። ሐረከት ጣልባን እግል እሊ እብ ሕኩመት አፍጋኒስታን ንሱ ለሀለ ቀራር አስክ እለ በሊስ ሃይበት ዲብ ህሌት። እብ አሳሰ ዲብ ፍንጌ አሜሪካ ወሐረከት ጣልባን ለትበጽሐት እትፋቅየት አደውሐ፣ ሕኩመት አፍጋኒስታን አስረቶም ለህሌት 5000 ነፈር እግል ትጠልቅ ወጣልባን ምስለ እሱራም ለህለው 1000 ዐስከሪ እግል ትጠልቅ ወፉቃም ዐለው። ምናተ እብ ለትፈናተ አስባብ አስክ እለ እግል ልትመም ኢቀድራ። እብ ሰበት መትባዳል አሲሪን እበ ከስስ እግል ሊደዉ ስቱት ለሀላ ህድግ፣ እግል ለኢተሐደደ ወክድ እብ ለትፈናተ መሰምስ ሕኩመት ክምሰል በጥረ ለሸከ ጣልባን፣ 15 ምን እሱራም ለህለው ቅያደት እግል ልጠለቆ ለልብል ጠለብ ሕኩመት ክምሰል ነክረቱ ልትአመር። ምናተ ሕኩመት አፍጋኒስታን ቀድየት ናይለ ውቁላም ሰብ ሰልጣት ዲበ እትፋቅየት ክምሰል ይዐለት እንዴ ሐበረት እግለ እትፋቅየት ነክረ ህሌት። ሓይሳም ወሓይሳት መጣብላትና ዓፍየት ትሽመለኩም ዲብ እምብል፣ እግል ዮም ምሴት ዱሉይ ለዐለ አክባር ዲላ ታመ። ሰላመት ንትርኤ።